ରହିଲେ, କେଭେ ନାଇଁ କି କାଲେ ନାଇଁ ଭାଇ, ଆଜି କେନ୍ତା କରି ସୁରକଲାର ଆଇଲେ ବୋଲଛେ। ଏ ମା, କାଇଁ ଆଇଛେ ଯେ ତୁମେ ନାଇଁ ଜାନବା? ନାଇଁ ଲୋ। ତମ ନନୀ ପରା କେନ୍ତା କେନ୍ତା ହେଇଛନ୍? କେନ୍ତା କେନ୍ତା ବୋଇଲେ? ପୁରା ଦିହି ପା ପୁରା ନସିଛେ। ଭଲ ନସିଥିଲା ଯେ ଭଲ୍ ହେଲନ ଭାଇ। ହେଟା ତ ଅସୁରି ପାନୁ ଯେନ୍ତା ତେତେଲ, ଆମ୍ବୁଲ, ଆଚାର, ଚଟନି ଟିକେ ଧରିକିରି ଆଇଛୁ। କାଁ କରବାର୍ ଲାଗି? ଚଟାବାର୍ ଲାଗି। କାଁ ହେବା ଯେ? ଟୁଣ୍ ମୁଣ୍ ପରଛା ଲାଗବା। ଆର୍ କେନ୍ତା ଲାଗବା? କହ ନାଇଁ, କହ, ମୁଇଁ ଆଉ କଣ ଏକବାର, ଛି ଗୋ ମା। ହଏ ଗୋ, ମୁଇଁ ତ ଭଲ୍ ଲାଗବା ବଏଲି ନ, ତୁମେ କହୁଥିଲେ ଯେ ଚଲୁଛେ। ତୋରଟା ଟିକେ ଟର୍ର ନାଇଁ କରେ କି ନାଇଁ? ଆର୍ ତୋରଟା ବଏଲେ ଟର୍ର କରସି। ଆଗ ଭଲ୍ ଲାଗସି ପରେ, ମୋକର କେ କହିଦେମା ଭଲ୍ ଲାଗସି ବୋଲମା, ହେଲା। କହିଦେମି, ତୁଇ କହେବୁ କି ମୁଇଁ କହେମି? ହେନ୍ତା କାଏଁ? ଆଗ ମାଷ୍ଟର, ଭଲ୍ ଲାଗସି ପରେ, ଭଲ୍ ଲାଗସି ପରେ ଲୋ। ସତେ କେଁ? ହଏ, ହଏ। ହେନ୍ତା ହେଲେ ମତେ ତ ଡର ଲାଗୁଛେ, କାଁ କରବେ ଲୋ? ଆଏଁ? ମତେ ବଡ଼ା ଡର ଲାଗୁଛେ ତମକୁ ଦେଖିକରି। କାଣା କେ ଡରୁଛ? କାଣା କେ ଡରୁଛେ? କହ ତ। ତୋର ବୁଆର ଥୁତନା କେ? ଆମେ ଖାଲି ଦେବା ଦେବୀ କରିଛୁଁ, ହେମାନେ କାଁ ଦେବା ଦେବୀ ନାଇଁ ରଖି? ହେତା କର ଦେବା ଦେବୀ ଟିକେ ସୁରୁ ସୁରୁଟା। ଆର୍ ଆମର ଦେବା ଦେବୀ? ଆମରଟା ହେଲେ ବଡ଼ ବଡ଼ଟା। ହଁ, ଯେ କାଣା କହୁଛନ୍ ଜାନଲ ନ? କାଣା କେ? ହ୍ୟାଲୋ, ସେ ଗଜତଲ ମାନକୁ ନାଇଁ କା ମହାପୁରୁ ସ୍ଥାପନା କରସନ୍। ତିନ୍ ସିରିଆ କରି ସିନ୍ଦୁର ସିରା ମାରି କରି ଯେନ୍ ମହାପ୍ରଭୁଙ୍କୁ ସ୍ଥାପନା କରସନ୍, ହେଟା କହୁଛନ୍, ଜାନଛ କି ନି? ପଥର କେ? ହଏ, ହଏ। ପଥରରେ ଯେନ୍ ସିନ୍ଦୁର ସିରା ମାରି କରି। ହଏ ଲୋ। ହେତି ଲାଗି ଏତ୍କି ରାତି ଆଇଲ ବୋଲିକରି କେନ୍ତା କରି ତମକୁ ବଡ଼ା ଡର ଲାଗୁଛେ ଲୋ। କାଣା କେ ଡରୁଛ? ସତ୍ କହ ତ, କାଁ ହେଲା ଯେ ଡରୁଛ ଯେ? କହମି ତ। କହ। ଆର୍ ଚାରି ଦିଗୁ ମେଘ ଧରିଛେ, କାଏଁ ଆଇଲ ଦୂତୀ ମା। ଆର୍ ଘିଡ଼ି ଘିଡ଼ି ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଆର୍ ବିଜଲି ଚିକି ଚିକି। ସତେ ଲୋ। ଆର୍ ଘିଡ଼ି ଘିଡ଼ି ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଆର୍ ବିଜଲି ଚିକି ଚିକି। ଠିକ୍ ତ କହୁଛନ୍। ଇ ମିତା ମାର୍ ସାତ୍ ଘରକେ ଆଇକରି ଏନ୍ତା ହେସନ୍ କାଁ ଗୋ, ଆମ ଖଟେ ପିରେ ପିଟି ହେସନ୍ କାଁ? ହଏ ଗୋ, ସୁତ୍ରା ଯିବୁ, ସୁତ୍ରା ଆଇବୁ, ମକର ଘରକେ ଗଲେ, ଜାଣା ଦେଲେ ତାଣା ଖାଇବୁ ବୋଲି। କିଏ ଜାଣିଛି ନାଇଁ କଣ? ନାଇଁ, ମୋର୍ ମକର କେ ଘରକେ ଢୁକାମି କାଁ? ମୋର୍ ମୁନଷ ନାଇଁ ନ, ଆର୍ ତମକୁ ମୁନୁଷ ପିଲା ଗୁଟେ କେନ୍ତା କରି ତମକୁ ଢୁକାମି? ଏଟା ପଚରାଉଥିଲେ ରେ କାର ମୁହାଁ କାଣା ଚଲସ। ମୋର୍ ମୁନଷ ନାଇଁ ନ, ନାହେଲେ ତମକୁ ବି ଢୁକେଇ ଦେଇଥିତି ଘରକେ, ଜାଣିଛ କି? ମୋର୍ ମାଝି ନାଇଁ ଥିଲେ, ତମକୁ ବୋଲେ କେନ୍ତା ତମକୁ ଢୁକେଇ ଦେସି? ଆର୍ ଚାରି ଦିଗୁ ମେଘ ଧରିଛେ, କାଏଁ ଆଇଲ ଦୂତୀ ମା। ଆର୍ ଚାରି ଦିଗୁ ମେଘ ଧରିଛେ, କାଏଁ ଆଇଲ ଦୂତୀ ଲୋ। ଘିଡ଼ି ଘିଡ଼ି ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଆର୍ ବିଜଲି ଚିକି ଚିକି। ଆର୍ ତମକୁ ଦେଖି ଗଲା ମକର ଧକ୍ କଲା ମୋର୍ ଛାତି ଲୋ। ଘିଡ଼ି ଘିଡ଼ି ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଆର୍ ବିଜଲି ଚିକି ଚିକି। ଘିଡ଼ି ଘିଡ଼ି ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଚଡ଼୍ ଚଡ଼୍, ଆର୍ ବିଜଲି ଚିକି ଚିକି। ହେଲେ ଗୁଟେ କଥା କାଣା ଜାନିଛ? କାଣା? କହେମି ତ। ଆର୍ ଗଲା ରାତି ମୁଇଁ ସପନି ଥିଲି ତମକୁ ଭାବି କରି, ମକର ତମକୁ ଭାବି କରି। ଆର୍ ତମକୁ ଦେଖି ଗଲେ ମକର ପେଟ୍ ଯାଉଛେ ପୁରି। ଆର୍ ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି, ମକର ତମକୁ ଭାବି କରି। ଆର୍ ତମକୁ ଦେଖି ଗଲେ ମକର ପେଟ୍ ଯାଉଛେ ପୁରି। ଆର୍ ତୁମର ଆମର ଭାବର ବନ୍ଧନ କେଭେ ନାଇଁ ଯାଉ ତୁଟି ମା। ଘିଡ଼ି ଘିଡ଼ି ତଟର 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 ଆର୍ ବିଜଲି ଚିକି ଚିକି। ଘିଡ଼ି ଘିଡ଼ି ତଟର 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 ଆର୍ ବିଜଲି ଚିକି ଚିକି। ହେଲେ ଆର୍ ଗୁଟେ କଥା କାଣା ଜାଣିଛ? କାଏଁ ନା? କହେମି ତ ଲୋ। ସତ କହେମି। ବିଶ୍ୱାସ କର। ଅଲଗା ଦିନେ ଆସୁଥିଲ, ଛୁଟ ବେଲେ ଏକା ଭେଟ ପଡ଼ିଥିଲା ଥରେ ଯେ, ଛମ ଛମ ଝମ ଝମ କରୁଥିଲା, ଆଜି କେନ୍ତା ସୋର ସବଦ କିଛି ନାଇଁ ହେବାର ବୋଲୁଛେ। ଇ ପାଞ୍ଜଲ କେନ୍ତା ନାଇଁ ପିନ୍ଧି ବୋଲୁଛ? କାଥି ଲାଗି ନାଇଁ ପିନ୍ଧି ଆଜି ପାଞ୍ଜଲ ଜାନିଛ? କାଁ ହେଲା ଯେ? ଏ ପାଞ୍ଜଲକେ ହିଟେଇ ଦେଇଛେଁ। ହିଟେଇ ଦେଇଛ? କାଥି ଲାଗି ଜାନିଛ? କାଁ ହେଲା ଯେ କହ ତ? ସମସ୍ତେ କହେଲେ, ହେତାକ ନନି ଚୁନ୍ନିଟା ବୋଇଲେ ନା ଗୋ। ବୋଇଲେ ଶୁଇଥିଲା ବି ହିଟେଇ ନେବା ମା ବଇନି। ଆର୍ ମୋଟା ଶୁଇ ପଡ଼ିଥିଲି ଯେ ମୋଟା ଛଡ଼େଇ ନେଇଗଲା। ଇଏ ମାଗୋ, ହେତି ଲାଗି ମୁଇଁ ଥୁଇ ଦେଇଛେଁ ଆର୍ ଘରେ ଆଇଛେଁ। ଯେ ଆଘ ଚୁନ୍ନି ଥିଲେ, ଇହାଦେ ନାଇଁ ନ, ହେଥିଲାଗି ମୁଇଁ ତମକୁ କହୁଛେଁ। ତୁମର ଗୁଡ଼ା ପିନ୍ଧୁଥିଲ ପରି ପାଞ୍ଜଲ, କାଣ ପିନ୍ଧିଛ ଝଲକା। ମକର କାଣ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲ ମକର ଚଲତା। ତୁମର ଗୁଡ଼ା ପିନ୍ଧୁଥିଲ ପରି ପାଞ୍ଜଲ, କାଣ ପିନ୍ଧିଛ ଝଲକା। ମକର କାଣ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲ ମକର ପାଦ ଲଗେଇ ଚଲତା। ତୁମର ଚିକନ ଚାକନ ଗାଲକେ ଦେଖି ଉକରେ ଗାସି ଘାଟି ମା। ତୁମର ଚିକନ ଚାକନ ଗାଲକେ ଦେଖି ଉକରେ ଗାସି ଘାଟି ଲୋ। ଘିଡ଼ି ଘିଡ଼ି ତତର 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 ଆର୍ ବିଜଲି ଚିକି ଚିକି। ଘିଡ଼ି ଘିଡ଼ି ତତର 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 ଆର୍ ବିଜଲି ଚିକି ଚିକି। ମକର ଲୋ। ମତେ ଆର୍ ଗୁପା ଗୁଲା ନାଇଁ କହଲୋ ଭାଇ। ଆର୍ କାଁ ହେଲା ଯେ ସତେ ଲୋ, ମନର କଥା ପୁରା ଖୁଲିକରି କହ। ଏ, ନାଇଁ ଖିଜବା ବେଲେ କହେମି ଭାଇ। କହ, କହ। ସତେ ନାଇଁ ଖିଜତେ? ହଏ ଲୋ, କହ। ଆଲୋ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ। ଏ, ଗୁପତ କଥା ବେଲେ କଲେ କଲେ କହ ଭାଇ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ହେଲେ ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଁ। ଆର୍ ତୁମ ଠାରେ ତାଙ୍କର ବଲିଛି ମଇନ, ସେ ତ ପୁରୁଷ ଭ୍ରମର। ଭାଇ, ଖାଇ ବୁଢ଼ା ପାତ ମରି ଯାଉଛି ମୋର ବେଜେ ନାଇଁ କହନ। ବୁଝିଲ କି ନି? ନାଇଁ ବୁଝିଲ, ଏନ୍ତା କଥାବାର୍ତ୍ତା ମାନେ। ନା ଗୋ, ନା, କେ ମାଇକିନାଟେ ହେଇଛେ ଗୋ। ଉଲି ଲି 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 ଚୁଟ ବଲେ ନି ଜାନବାର, ଜାନୁଛ। ଡାଇରେକ୍ଟ କହେଲେ ବୁଝବେ ନି କାଏଁ? ଆଜି ଶିହରୀର ସଙ୍ଗେ ବିହାରୀ ବୁର ଗେମ କରେ ଲୋ ମୋ କର। ହଁ, ପୁରୀ ଜମନା ଖାଇ ଖାଇ। ଆଜି ଶିହରୀର ସଙ୍ଗେ ବିହାରୀ ବୁର ଗେମ କରେ ଲୋ ମୋ କର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକରା। ଏ ମା ରାଧିକା ବଇଲେ ବାଇକି ଗେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା, ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ବଣଜା, ଆର୍ ତାଙ୍କ ନାମେ କଗୁଣ ପାଇଲ ଜରେ ନ କହୁ ଆଉ ଏ ବାଣୀ। ଇ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର୍ ମନ୍ଦିର ଯାଏ କ୍ଷଣି ଲୋ ମକର। ମର୍ ଗାଏ ଭଞ୍ଜାହାରୀ। ଭଞ୍ଜାହାରୀ କଥା ଶୁନଲ ଦଦା? ହଏ ରେ, ତୁମର ଗାଁ ନିଜର ଭଞ୍ଜା? ହଁ, ମୋ ନିଜର ଭଞ୍ଜା ବୋଲିକରି ତ କହୁଛେଁ ଲୋ। ହଁ, ଭଞ୍ଜା କାଁ? ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? ଶହେ ବାମନ ଖୁଆବୁ ଯାହା। ହଁ। ଆର୍ ଗୁଟେ ଭଞ୍ଜା ବଛରେ ଆର୍ ଗୁੜ ଧୁଇକରି ପାନ୍ ପିଇସୁ। କାଁ ହସିଛ? ପିଲା ମା ଗୋ, ପାନ୍ ପିଆଉଛନ୍ ମତେ। ଦେଖୁଛ ଗୋ, ଦେଖୁଛ, ସୁନିଆ ଗୋ, ମୋର ଅନହରିଆ। କାଁ ହସିଛ, କାଁ ହସିଛ, ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁକ୍ ଦୁକ୍ କରସି। ଆର୍ କାଁ ହେସି ଲୋ? ନାଇଁ ଜୁଟଲାଟା ଜୁଟସି। ଆର୍ କାଁ ହେସି? ଛୁଆ ପିଲା ନାଇଁ ହଉଥିଲା, ଛୁଆ ପିଲା ହେସି। ଦେଖୁଛ ଗୋ, ଇ ଭଞ୍ଜା ବଛରା ମାନଙ୍କର ଉପରେ ଛୁଆ ପିଲା ଆସି ହାଇ ଖାଇ ଜାଣିଛ ନା ବା? ମାରି ଦେଲା ମା ଗୋ, ଭାଇ ଗୋ, ନନା, ଝୁମରୁଚୁ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଟେ ନାଇଁ, ଦାନା ଧରାଣି ଦେ ନା ଗୋ, ତିନା ଥରବା। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମମ ଅଛନ୍। ନେ ହେଲା ଦରବ ଜୁଡ଼ସି, ଆକାଶ ଉତରା ଛିଡ଼ସି, ହେନ ଟାହନ ଥିଦେଲେ ଟପ୍, ହେନ ଟାହନ ଥିଦେଲେ ଟପ୍, ହେନ ଟାହନ ଥିଦେଲେ ଟପ୍। ଆଗ ଯିବେ କାଁ ସେ ବେଟି ଆନ ଖାଁ। ଆନ୍, ଆନ୍, ଆନ୍ ବହୁକେ। ଆନ୍ ଟେକି ଆନ୍। କେନ୍ତା ହେଲା? ହେ, କେଡ଼େ ଶୁଦ୍ଧ ଭାଷାରେ ପଳେଇବା ବୋଲୁଛି କାଲ ମୁହାଁ। କାଇ ଆନଲୁ ମୋର ମକରକେ। ଦେଖୁ। ଇଏ ମା, ଦେଖୁ ତ, ଥୁ ତ ଥୁ। କାଲ ମୁହାଁ ଥୋ ତ। ଇଟା ମୋର ମକର ଇଟା। ତୋର ବୁଆ ସୁନ୍ଦରୀ ହେଇଛେ, ଇଟା ମୋର ମକର କାଁ? ଇଟା ତ ଦେଖୁଛୁ ସେ ଭୁଲା ଘର ତୁନ ପାତଲିକେ ଉଠେଇ ଆନିଛୁ ତୁଇ। ନାଇଁ ଦେଖୁଛୁ କେଡ଼େ ପାତଲି ହେଇଛେ, ନାଇଁ ଦେଖୁଛୁ? ହେଁ? ମା ଗୋ, ତୁଇ କାଣାକେ ଦେଖିକିରି ଆନଲୁ ଇଟା? କାଣାକେ ଦେଖିକିରି ଆନଲୁ କହ ତ? ଓହୋ, ଏ ଶାଢ଼ୀ କଲରକେ? ତୁଇ କଲରକେ ଦେଖବୁ କି ଥୁତନାକେ ଦେଖବୁ? ହେ, ମାଇକିନା ବୋଲଛେ, ମାଇକିନା ବୋଲ। ହେ, ଯା ଥୁଇ ଦେ, ନାହେଲେ ତୋତେ ପାତଲି ଚୁର ବୋଲବେ। କାଲ ମୁହାଁ ଯାର ପାତିରେ ଦେଖଲେ ଉଠେଇ ଆନୁଛେ। ଏ ମକର, ଚାଲ ଯିମା, ଚାଲ। ନାଇଁ ଲୋ। ନାଇଁ ଯ? ହେ ପିଲା ମରିଗଲେ ଭଲ୍ ଲାଗବା। ମରିଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ଦେଖ, ବିଷ ମହରା ଖାଇମି, ରାଧା ଲାଗି ମରମି, ଅଚିନ୍ତା ନିଦେ ଶୁଇମି ବୋଲଥା। ବିଷ ମହରା ଖାଇଲେ କାଣା ହେସି ଜାନିଛ ଫେର୍ ଏଟା? କାଁ ହେସି, କାଁ ହେସି? ମଲା ବେଲେ ଟୁଣାଡୁ ମୁଡା ମୁଡା ଧୁବଲା ଧୁବଲା ଫେଫଲମା ହେସି ଭାଇ। ହେନ୍ତା ହେଲେ ଗାଡ଼ି ଥି ଝପେଇ ହେଇକିରି ହେଲେ ମରମି ବୋଲଥା। ଗାଡ଼ି ଥି ଝପେଇ ଗଲେ ଯଦି ପିସି ଦେଲା ବେଲେ ଦୁଇ ଚାର୍ ହାତ ଲମି ପଡସନ୍। ଯେନ୍ତା ସେନ୍ତା କରି ହେଲେ ମରମି ବୋଲଥା। କୋ ମରି ଜଣ ମର କେଚାନ ଭାଇ ଖାଇ। ଭାଇ ଖାଇ ବୋଲଛେ। ମତେ ଭାଇ ଖାଇ, ଭାଇ ଖାଇ ବୋଲବୁ ନାଇଁ। ମତେ ଘଇତା ଖାଇ ବୋଲବୁ। ମୋର ଗୁଟେ ବୋଲି ଭାନା ରେ ଭାଜୁ। ମୋର ଭାଇର ଦାଁତ ଆର୍ ମୋର ଦାଁତ ସମାନ ଦାଁତ, ଦେଖି ଦେଖ। ମା ଗୋ, ବୟସ ଗଲାନ, ଯା ଧର। ଆଦେ ଧର। ଏ ଧର। ଯେ ଇଟା କିଏ ଦେଇଛେ ଲୋ? ଇଟା ବାବୁ ଦେଇଛେ। କେନର୍ ବାବୁ? କାଣା ହେଟା କହ ତ? କାଣା ଇଟା? ଇଟା ଚିଠି ଦେଇଛେ ବାବୁ। ଜନ ବାବୁ। ଓଇ। ସତେ ଚିଠି ଦେଇଛନ୍, କାଣା ଲେଖିଛନ୍ କହ ତ? କେନ ବାବୁ ଜାନିଛ? କେନର୍ ବାବୁ? ଆମର ଇ ଗାଇସିଲେଟର ଥାନା ବାବୁ। କେନ୍ ଥାନା ବାବୁ ଉପରେ ଦେଖ ତ। ଆଏଁ, ଆଏଁ? ଥାନା ବାବୁ। ଥାନା ବାବୁ ବୋଲତା। କାଁ ବୋଲମି ସେ? ଗୋପପୁରର ବାବୁ ବୋଲ। କାଁ ସେ ମୁନମି? ଗୋପପୁରର ବାବୁ। ଛି ରେ ମା। ହି ଗୋପପୁରର ବାବୁ ଦେଇଛେ। ବୋଲେ ସେ ମୋର ଭଞ୍ଜା ପିଲା। ହେଁ। ଯେ କାଣା ଲେଖା ହେଇଛେ ଲୋ? କେ ଜାନା, ପର୍ସନାଲ ମ୍ୟାଟର, ଏକଲା ପଢବୁ ନା କର ନା। ପଢୁଛି। କହୁଥିଲି ଯାଇଥିଲା, କେତେ ଖାଇଛି? ମଲା ରେ, ଚାଲବନି ଯେ ଖସ୍ ଖସ୍ ଯାଉଛୁ ତ। ଆର୍ ବାଟେ ଘାଟେ କେନେ ଆଜି ପିଇମି ଖାଇମି ବୋଲୁ, ଇ ସବୁ ଗୁଡ଼ା ଦେଖିଛି। କିଏ ଆଣିଛି? ହେଁ? ବାଟେ ଘାଟେ କେନେ ପିଇମି ଖାଇମି ବୋଇଲୁ, ଗାଡ଼ସୁଆକେ ଧରିକିରି କୁଟମି ନ। ହଏ, ହଏ, ଟଙ୍କା ବେଲେ ମରି ଯାଉଛି। ତୁଇ ଇନେ ବଇଥା, ମୁଇଁ ଦେଖସି ପଢୁଛି କି ନାଇଁ ଯେ। ଇନେ ବ। ଇନେ ବ, ନାହେଲେ ଦେମି ପଚେଇ। ହଁ, ବଇଥା। କାଁ ବୋଇଲା? ହଇଲ ପଢ ବୋଲଛ ଯେ କେନେ ପଢମି? ଏ, ଜଲଦି ଜଲଦି ପଢ। ବୋଇଲେ ପଢ ପାଢ ରଟ ରାଟ ଜଲଦି ଜଲଦି ପଢମି। ହଁ। ହଁ। ଆଗ, ତୁଇ ତୁଇ ପରେ ଚାଲ, ମୁଇଁ ଦେଖୁଛେ, ବ, ଇନ ବ, ଆଗ। ହେଲା, କାହାକେ କହବ ନି, ତୁଇ ଏନ୍ତା କାମ କରୁଛେ, ମୁଁ ସବେ ସାଙ୍ଗେ ନଉଛେ, ଟଙ୍କା କମଉଛେ ବୋଲିକିରି କହବ ନି। କାଁ ବୋଲବେ ଯେ? ତୋର ଇଜ୍ଜତ ହାନି ହେବା। କାଁ ଥିରେ ଟଙ୍ଗିଆ ଥି ପନଖି ରେ କି ଚକୁ କରି ରେ? ହେଁ? ଇଜ୍ଜତ ମହତ ଯିବା ବୋଲୁଛେ ରେ କାଲମୁହାଁ। କାଁ ବୋଲବେ ଜାନିଛ? ହଁ। ଏ ଦୁତି ହେଡ଼କି ଗଣି ବୁହିଛେ, ଦୁ କରି ଗଲେ ଛଅ ମାଣ କମାତା, ତାର ଘର ସଂସାର ଅଛେ, ତାର କୁଟୁମ ବାଟୁମ ଅଛନ୍, ତାର ଛୁଆ ପିଲା ଅଛନ୍, ତାର ନାତି ଘଇତା ଅଛନ୍। ଆଇଁ, ଆଇଁ, ଆଇଁ। ନାତି ଘଇତା ବୋଲି ଆଇଛେ। କାଁ ସେ ବୋଲବି? ମୁଇଁ କାହିଁ ଯିମି? ତୁଇ ଛେଚରେ ଯିବୁ। ନାତି ନାତେନ ଦେଖିନି ନ ବଇନି ରେ କାଲମୁହାଁ ଥ ତ। ନାତି ନାତିନି ବୋଇଲୁ। ଆର୍ କାଁ ସେ ବୋଇନି ଗୋ ମା? ଇ ମା ବୋଲସି ବାପା। ହେନ୍ତା ବୋଇଲା। ପତ୍ର ନାତି ନାତେନ ଦେଖିନି ନ ବଇନି। ତୁଇ ବୁଝି ନାଇଁ ପାରବା, ଆଡ଼େ ଆଡ଼େ ନଉଛୁ। ବାଃ। ଆ ଦାଗି ଭିତରେ ଦେଖି ଆଇଛନ୍, ଅପରା ଦେଖି ଆଇଛନ୍, ଚିନ୍ତା, ଚନା ଚୁନି ଖାଇକିରି ଆଇଲେ ନ। ଏ ପଢ। କାଁ ବୋଇଲା? ପଢମି ତ। ହଁ। ଅଲଗା କାଣା ଲେଖି ଲୁକା ଦେଇଛେ କାଁ ସେ ମୁହଁ ଫେସ୍ କେନା ଫୁସକୁନି, ଫେସ୍ କେନା ଫୁସକୁନି କରୁଛେ ବାବୁ। ଏ, ନାଇଁ ଚିର୍। ନାଇଁ ଚିର୍, ମୋର୍ ମୁଡ୍ ଖାଇବୁ। ମାକୁ। ଆଁ? ଆ ସୁନିଆ ଦେଖିଆ। ମା ଗୋ, ଇଟା କରମ ବୋଲି କରମ କଲୁ କାଁ ଲୋ? ଆ ଦେଖ ତ ଗତି ନା ଥରବା ଦେଖିଆ। ସେଟା ଆନିକିରି ଧରେଇ ଦେନି ଯେନ୍ତା, ପଢଲା ତ ପଢଲା ମନେ କଲା। ହଁ। ତାର ମନକୁ ନାଇଁ ପାଇଥିଲେ ନାଇଁ ଯାଇଥାନ୍ତା। ହଁ। ଦେଖ ତ ସେଟା ଚିରି ଦେଲା ଯେ। ଚିରି ହେଇଗଲା। ହଏ, ଚିରି ହେଇଯେନ୍ତା, ଚିରି ଦେଲା କେ ଚିରି ହେଇଗଲା ବସି। କାଲମୁହାଁ ଇଟା ଫେର ବୁଲେଟ ଚଢ଼ବି ବସି। ଆଗୋ ଦଦା, ତୋର ନାତି କେ ଦେଖ, ପଳଲା କାଁ ଗା? ହେଁ? ମା ପର ହ୍ୟାଣ୍ଡିଲ ଛାଡୁ। ଇଟା ଫେର ବୁଲେଟ ଚଢ଼ୁଛେ, କାଁ ହେଲେ ଯେ ପକାଇ ଦଉଛୁ? ଯେ କାଁ ହେଲା ଯେ ଚିରିଲ ଇଟା କହ? ନାଇଁ ଚିରମି କାଏଁ ଲୋ? ଭଲ୍ କଥା ମାନେ ଏଟା ଲେଖା ହେଇଛେ କାଁ? କାଁ ବୋଲି ଲେଖା ହେଇଥିଲା? ପିଲା କାଣା ଲେଖା ହେଇଛେ ଜାନିଛ? ଏଟା କାଣା ଲେଖିଛନ୍ ଯେ? କହ ତ। ଆଁ? କହମି ତ। ମତେ ତ ମାଇଁ ବୋଲବେ ଯାହା ବି ହଉ। ହଁ। ଆଁ? ହଁ। ଆର୍ ମତେ ବୋଲିଛନ୍ କି ମାଇଁ ଗୋ, ମୁଇଁ ତମକୁ ଭଲ୍ ପାଉଛେଁ। ଆର୍ I love you ଲେଖିଛନ୍, ତା ବୋଲି କି ଲେଖୁଛନ୍ କହ ତ। ଥିଲା ଅନ୍ଧାର ରାତ। ଆରେ ବୋଇଲେ ତୁମେ ବି ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଁ ଗୋ ଭଞ୍ଜା, ସେମ୍ ଟୁ you ବୋଲି ଲେଖି ଦେଇଥିତ। ଆଇଁ? ହେନ୍ତା ବୋଲି କି ଲେଖ୍ମି ଭାଇ ଖାଇ। ଏ ମୋ ରାଧିକା ବଇଲେ ପଲରେ ଦୂତୀ, ଦେଖି ତୋର ଗୀତି ଲାଗଇ ଭୀତି। ଆର୍ ପର ବିରକ୍ତି ଅଟେ ବିଷ ପରି, ଆର୍ ପର ବିରକ୍ତି ଅଟେ ବିଷ ପରି, ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ବଳି ଗଇଲା ପାଷାଣ। ସେ ତ ରଖିଗଲା କଥା ଗଇଲା ପତିକା ଦୂତିକା ଲୋ ଦୂତିକା। ହାଇ ହାଇ ପର ବିରକ୍ତି ବିଷରେ ଦୂତିକା। ଆରେ ଯା ଯା ରେ ଦୂତୀ କଘୁ ଗଣିତିରେ, ଆର୍ ମୁହେ ତୋର ସରମ ନାଇଁ। ୟା ମା ଗୋ, ୟା ମା ଗୋ। ମୋର୍ ପରା ସରମ ନାଇଁ। ଆଗୋ, ମୋର୍ ସତା ସରମ ନାଇଁ, ନଗା ଦେଖ ତ, ମୋର୍ ଅଛି କି ସରମ? ଲଜ୍ଜା ସରମ ଟିକେ ଥିଲେ ଏନ୍ତା କର୍ମ ନାଇଁ କରତ। ହାଇ ହାଇ, ଆର୍ ପର ପିରତି କେଡ଼େ ଗଣିତି, ଆର୍ ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଏ, ମୁଇଁ ନି ଜାନୁଛେଁ, ଦେଖୁଛୁ ଗତି ନା। ଜାନିଛ? ଆରେ ଯା ଯା ରେ ଦୂତୀ, କହୁଁ ଗଣିତେ ମୁହଁ ତ ସରମ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ଖାଇ ଦୂତୀର ତୁହି ଜାଣିବୁ କାହିଁ? ନିଜର ସ୍ୱାମୀକେ ଛାଡ଼ି କରି ଅଲଗା ପୁରୁଷନେ ଏନ୍ତା ଖରାପ ସମ୍ପର୍କ ରଖଲେ କାଣା ହେସି ଜାନିଛ? ନାଇଁ, ନାଇଁ, କାଁ ହେସି କହ ତ? କାଁ ହେସି କହେମି ତ? ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜଘି ଯିବ ଅଶୁଭ ଲୋ, ହୁଏ ଅଳ୍ପ ଆୟୁଷ। ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଜଘି ଯିବ ଅଶୁଭ ଲୋ, ହୁଏ ଅଳ୍ପ ଆୟୁଷ। ଆର୍ ଯେତେ ବି ଧନ କଲେ ଅର୍ଜନ ରେ ଗତ ରଖେ ନାହିଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କହେଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀର ତୁହି ଜାଣିବୁ କାହିଁ? ନିଜ ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର କହ ତ? କହେମି ତ, ଆର୍ ପତି ହିଁ ଗତି, ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଯୋଗ ଯେନ୍ଠାନେ ଥିବାରେ ରଖବା କର୍ମ ହାତରି। ଆର୍ ପତି ସେବାରୁ ସେବା ନାଇଁ ନ ମା, ଲେଖେ ବିପିନ ବିଚାରୀ। ଆରେ ଅନ୍ୟଥା ଗେଲେ ଦୂତୀ କାଳ ନାରୀ ଜନ୍ମ ବୃଥା କବି। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ଭାଇ ଖାଇ ଦୂତୀ ଲୋ ଜାଣିବୁ କାହିଁ? କେନ୍ତା ହେଲା? ନାଇଁ କହନା ବା। ଚୁପ୍ ନା। ଚାଲ୍ ପଲାମା ଚାଲ୍। ତୁଇ ରାସ୍ତା ଦେଖିଛୁ? ରାସ୍ତା ଏଇ ବାଟେ କରି ସିଧା ଯିମା। ହେ, ହେଟା ଗାଁ ଦେସେ ଗଲି। ତୁଇ କୁକୁର ବଲା ଡରସୁ ଗାଁ ଗୋ? ମତେ କାଁ ବଲା ଜାନିଛୁ? ମା ଗୋ, ତୁଇ ଲମ୍ପଟିଟା, ବିଟପିଟା, ଆର୍ କାଁଟା, ଆର୍ କାଁଟା ବଲା ସବୁ ଛାଡ଼ିଦେବି କି ନାଇଁ? ମତେ ବୋଲୁଛେ କି ତୋର ଘଇତାକେ ସେବା ନାଇଁ କରବାର ବଏଲା। ମୁଇଁ ତୁମର କାଣା ଉନା କନି କହ, ଇ ପାଞ୍ଚ ଲୁକେ କହ ନା ଗୋ ଦଦା। କାଣା ଉନା କନି କହ? ମୋର୍ ସବୁ, ସବୁ କରସି, ସବୁ କରସି। ହେଲେ ଚିପା ଚୁପିଟା ନାଇଁ ଦିଏ। ଚିପା ଚୁପିଟା ବେଲେ କାଣା? ଚିପା ଚୁପିଟା ନାଇଁ ଦିଏ। ଚିପା ଚୁପିଟା ବେଲେ କାଣା ଗୋ? ପଉଚ୍, ପଉଚ୍। କାର ମୁଇଁ ପିଇବାର ଲାଗି ମରି ଯାଉଛେ, ଡେଲି ତିନଟା ପିସି ସୁଇସି, ଆଜି ନାଇଁ ପାଲା କେନେ, ଦାଁତ ଚାବିକରି ଅଛେ ହେତି ଲାଗି। କାର ମୁଇଁ ଆର୍ ହେ ବେଲେ ତାର ଘୋତାକେ ସେବା କରୁଛେ। ହଁ, ମୁଇଁ ଡେଲି କରସି। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବ୍ରି ଜାଲି, ମୋର ସଲତା ଜାଲି। ମୋର ଲାଇଟ୍ ଜାଲି। ଆଗେ, ଲାଇଟ୍ ଜାଲି ନାଇଁ ବଲବୁ, ଜାଗର ଜାଲି ବଲବୁ, ମାଷ୍ଟର। ଜାଗର ଜାଲି ବଲବୁ। ଜାଗର ଲିଭି ଯାସି। ଆର୍ ଲାଇଟ୍? ଲାଇଟ୍ ଟିକେ ଠେଲି ଦେଲୁ ବୋଲେ ହେଲାନ। ଆର୍ ନାଇଁ ଲିଭେ। କାଲ ମା ହେତେ ତମ ପୁରୁଣା ଲାଇଟ୍ ଜାଲି କରି ପୂଜା କରସନ୍। ହାଁ? ହେ ସେବା କରଛେ ମୋର ସତୀ, ତାର ମନୁଷ୍ୟର ହାତ ଗୁଡାକେ ଢୁକ। ହାଁ? ତାର ମନୁଷ୍ୟର ହେଲା ପାଖେ, ଇ ବହୁର ହେଲା ପାଖେ। କାହାକେ ସେବା କରସଲା? ଏ ବହୁ, କାହାକେ ସେବା କରସ? ହଁ, ଆମ ନିଦା ଫଟୋ ନାଇଁ ନା। ଏ, ତାକ ନିନିର ତାର ଫଟୋ ନାଇଁ ନା, ଫଟୋକେ ପରା ସେବା କରୁଛି। ଏ, ଫଟୋକେ ସେବା। ହେଁ? ସେବା କଲେ କାଁ କରବୁ? ଇ ଛୁଆ ନାଇଁ କି ପିଲା ନାଇଁ, ଚାରଟାକେ ଦେଖିଲେ, ଏଇ, ତୋର ଛୁଆ ଆଡ଼କିଟା ହେଲାନ କାଁ ରେ? ଇତାକେ ବୋଲୁଥିବା, ତୋର ଛୁଆ ଆଡ଼କି, ଏ ବାବୁ, ବ, ବ, ବଇତେ। ତୋର ଛୁଆ ଆଡ଼କିଟା ହେଲାନ କାଁ ରେ ବୋଲୁଥିବା, ଆର୍ ପରର ଛୁଆକେ ଆବରିକିରି ଧରୁଥିବା। ଆବରିକିରି ଧରୁଥିବା। ଯେ ରହ ତ। ଆଇଁ? ଇନ ସମସ୍ତେ ଅଛନ୍। କିଏ ଆବରି କରି ଧରୁଛି? ହେ, ତମ ନନୀ? ଆମ ନନୀ ଦିନେ ସଉକିରେ ଧରିଦେଲେ କାଁ ହେଇଗଲା? ହେ ଦିନୁ ତ ମୋର ଛୁଆର ଚୁନ୍ନା ନାଇଁ ଛାଡ଼ବାର, ଛୁଆ ଉଠ ବସ, ଉଠ ବସ ହେଇଯାଉଛେ, ହା ଦେଖ ତ। ଯେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। ହାଇ ଖାଇ ଜାଣିଛି ଆମ ନନୀ ପରେ ଟଣେଇଟା ଦେଖୁଛ ଗୋ। ତମ ନନୀ ଟଣେଇଟା। ନାଇଁ ଗୋ। ଡେଲି ଡେଲି ମୋ ଠାନକେ ବେଲମୁଡ଼ାକେ, ବେଲମୁଡ଼ାକେ ଦୌଡୁଛେ। କାଁ କରବା ଲାଗି? ଚୁହିବାର ଲାଗି। ଯେ ପାଖକେ ଆଉଛନ୍ ଗୋ, ସୁତା ଲମ୍ବେଇ କରି ତମର ବ୍ଲଡକେ ଚୁହୁଛନ୍। ନାଇଁ, ସୁତା ସୁତି ଲମ୍ବାତା ବୋଲେ। ହେତା। ମୋଟା ସୁଟା ହେତି। ହଁ। ତୁଇ ଇ କାଁ ଜାନିଛୁ? ହେ ବହୁଟିରି ଖଟି ନାଇଁ ଯିବା ଟଣେଇ କାମ ଶିଖଲାନ। ଆର୍ ଖଟି ଗଲା ବେଲେ ଇ ଗାଇସିଲେ ଡେରିଆ ଗୁଟା ଖାଇବା। ହରେ ବହୁଟୁରି 100ଟା ଘଏତା ଗଲେ ବି ଅସତି ନାଇଁ। ମାଝି ବୁଧା ବିନ୍ ରଖିଚା, କଙ୍କଡ଼ା ଖୁଲା, ପରଦୁସିଆ, ଅନମୁନସିଆ। ତମର ମାଇକିନା ଯଦି ଏନ୍ତା ବୋଲୁଛନ୍, ତମେ ନାଇଁ ଥିଲା ବେଲେ କାଣା ନାଇଁ, କାଣା ନାଇଁ କରୁଥିବେ। ନାଇଁ ଥିଲା ବେଲକେ ବସି। ୱାନ୍, ଟୁ, ଥ୍ରୀ, ମୋର୍ ଘଏତାର ଧର୍ମୁ ଅଲ୍ ଇଣ୍ଡିଆ ଫ୍ରି। ହଁ। ଡେଲି ତିନଟା ପିସି ଆର୍ ସୁଇସି, ଆଜି ନାଇଁ ପାଲା, ଦାଁତ ଚାବିକିରି ଅଛି। ହରେ ବହୁଟିରି ନିଜକେ ଦେଖ। ହେଁ? ନିଜେ ଭଲ ଅଛୁ, ସଂସାର ଭଲ ଅଛେ। ସଂସାରକେ ଦେଖିକିରି ଚଲଲୁ। ଆଜିକାଲି ପଟ ପଟ ରଟୁ ରଟୁ, ପଟ ପଟ ରଟୁ ରଟୁ, ଭୁକେ ମରବୁ, ତା କପଡ଼ା ପେଟେ ଦେଇକିରି ଶୋଇବୁ। ହେ, କାଣା ମୁଇଁ ଯେନ୍ ନାଖି ମାରୁଛେ, ତା ନା ହେତି ଲାଗି କେନ୍ ବହୁଟିରି ଶୁଇବା ଗୋ? ହରେ ବହୁଟିରି ମାଇକିନାଟେ ହେଇଥିବୁ, ନିଜର ମୁନୁଷ ଗୁଟିକେ ଆତେ ନାଇଁ ରଖି ପାରୁଥିବୁ, ମାଇକିନା ଜନମ ପାଇକିରି ଲାଭ କାଣା, ଲାଭ କାଣା, ଜାତି ଗାଁରେ ମରି। ଏ, ଯ ମରି ଯ ନାଇଁ। ତୁଇ ମରିଗଲା ଆର୍ ମତେ କିଏ ଦେବା ରେ? କିଏ ଦେବା? ତୁଇ ବଞ୍ଚିଥା, ବଡ଼ ଦେଉଲେ ପାନ୍ ଦେବୁ। ବଡ଼ ଦେଉଲେ? ହଏ ହା ଦେ ବଡ଼ ଦେଉଲେ। ହେଁ? ହରେ ବହୁଟୁରି, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଓଏ, କହିଲା ରେ ବହୁଟୁରି। ତୁଇ କାଣା ଚିନ୍ତା କରୁଛୁ? ହାତ ଦଉଛୁ କାଣା ଗାଲେ? ହେ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ମାମୁଁ, ଆତ ଶୁନି ଆଇଆଡ଼ା। ଗୁଟେ ବର୍ଷ ଖଟି ଯାଇଥିନୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେନ। ନାହେଲେ ଇ ବହୁଟୁରିକେ ଛୁଆ ପିଲା ନାଇଁ ହେତେ। ଇଟା ଆମରଟା ଯୁଡ଼େ ହେଲେନ। ଇଟା 3 ନମ୍ବର। ଆଗା, ହେ କଥା ନି କହେବୁ, ଟଣେଇ ଲାଗି ଯାଏସନ୍। 3 ନମ୍ବର ଲୁଣି କରି। ଦେଖୁଛୁ କାଁ? ହେ ମାମୁଁ ଗେ, ଏ ଯେତେ ପତି ଗଲେ ନାରୀ ନାଇଁ ଅସତୀ। ବହୁଟୁରି ନିଜକେ ଦେଖ ନା ଗୋ। ଆମେ କେତେ ଅଗଣ୍ଡିର ଚଲୁଛୁଁ, ତିନଟା ଟ୍ରାକ୍ଟର ଚଲୁଛେ, ଏକଲା ଇ ଭିତରା ଗୁଟେ ଚଲାସି ନା ଗୋ। ହେ ମାମୁଁ ଗେ, ହେ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଏ ଯେତେ ପତି ଗଲେ ନାରୀ ନାଇଁ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ୍। ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। ଆଏ, ଆଏ, ହେ, ବରଗଡ଼ ଡୁବରିପାଲି ଲାଉମୁଡ଼ା ପାଖେ ଖନ୍ଦା। ଏ ରେ, ବରଗଡ଼ ଡୁବରିପାଲି ଲାଉମୁଡ଼ା ପାଖେ ଖନ୍ଦା। ଏ, ଜାନି ନ ଦୁତି ବୁଢ଼ୀ ଗୋ। ଆଏ। ଜାନି ନ ଦୁତି ବୁଢ଼ୀ ଗୋ, କରୁଛୁ ଯେନ୍ ହେଲ୍ ବବାର ସାଙ୍ଗେ ଧନ୍ଦା। କାର ମୁଁ ଆଜିକାଲି ସାଙ୍ଗ ସୁଆଙ୍ଗ ନାଇଁ ହେଲେ ତୁଇ ବେପାର କରି ପାରବୁ? ଏ, ପାତାର ଗେଡ଼ା ଦେଖୁଛୁ କି ନାଇଁ? ରାତି ଭିତରେ କଥା କେନି। ଏ, ଗାଲ ତେରା ଚିକ୍ ଚିକ୍, ବାଲ ତେରା ଚିକ୍। ଗଲତା, ମରତା, ମରତା, ଚୁକୁତା। ମାଗୋ। ତୁଇ ବି ହଁକାରେ ମରୁଛେ। ଏ ମୋର ଗଣେଶ ବାବା କେଣେ ପଲାଲା? କେନ୍ଟା ସେ ଗଣେଶ? ଦେଖୁଛୁ ଗୋ।